जय जगन्नाथ। वेलकम टू माय यूट्यूब चैनल। आज आम ओडिशार जियोग्राफीर 30 इंपोर्टेंट क्वेश्चन करवा जोटा कि आगु आसुवा समस्त ओडिशा रिलेटेड एग्जाम बहुत इंपोर्टेंट जमीका आरआई अमीन आउ फॉरेस्ट गार्ड बहुत इंपोर्टेंट ये क्वेश्चन गुड़िक। क्वेश्चन स्टार्ट करने आगु मुझे ये चैनल कौन कौन आपको आगू कंटेंट क्वेश्चन मिले मुझे जन दूसरी जहाँकि ओडिशा रिलेटेड समस्त एग्जाम करेंट अफेयर डेली करेंट अफेयर जीके क्विज रिलेटेड समस्त क्वेश्चन आपको मिल जोटा कि आम 5 वर्ष गत 5 वर्षर एनालिसिस करूँ लास्ट ईयर एग्जाम जो क्वेश्चन पड़ी था सही क्वेश्चन रिलेटेड आपन को आंसर प्रोवाइड करूँ जहाँकि इजी टू मॉडरेट फॉर्मेट रे प्रोवाइड करा जिवो। जदि आपण जीके आउ निजर क्विज आउ करेंट अफेयर को स्ट्रॉन्ग करने चाहते तो निश्चय ये चैनल को फॉलो कर लिंतु। जदि आपको वीडियो को हेल्पफुल लगे तो लास्ट आप निश्चय गोटे लाइक और सब्सक्राइब करेंगे आउ केमितिका इम्प्रूवमेंट आमको दरकार आपन को कौन हेल्प हो पार तो निश्चय गोटे कमेंट रे मेसेज लिखि दिवे। तो आज आम 30 इंपोर्टेंट क्वेश्चन ओडिशा जियोग्राफी पढ़ा जावा जहाँकि पूर्व किछि वर्ष क्वेश्चन रिपीट होता। तो बेसिक रो हम मॉडरेट लेवल जीवा आज 30 क्वेश्चन करवा आसंता काली नेक्स्ट 30 क्वेश्चन को प्रोवाइड करवा। तो आपण नोट आउ पेन धरिकी बसंतु कहीं जहाँ भी आपको क्वेश्चन प्रोवाइड करा जिवो ताको नोट करिया दरकार। क्वेश्चन आंसर सहित तार पूरा एक्सप्लेन भी करा जायछि जहाँकि आपनको एग्जाम पॉइंट पई बहुत इंपोर्टेंट। आउ जदि आपको पीडीएफ टी दरकार अच्छी क्वेश्चन आंसर तो आपको डिस्क्रिप्शन में मो चैनल लिंक प्रोवाइड करदेवी तो सेठी जॉइन करके आपण टेलीग्राम चैनल जॉइन करके आपण लिंक थ्रू रे जाइकी सब पीडीएफ मिल जिवो। स्टार्ट करवा इंपोर्टेंट 30 क्वेश्चन। तो फर्स्ट क्वेश्चन होची ओडिशा कोठी लोकेटेड वेयर इज द ओडिशा लोकेटेड ओडिशा कोठी अवस्थित। आंसर होची ईस्टर्न इंडिया मतलब माने पूर्व उपकूलवर्ती रे ओडिशा अवस्थित। यह बंगोपसागर कूल थिबा पूर्व दिगरे बंगोपसागर रे अवस्थित। व्हाट इज द कैपिटल ऑफ ओडिशा जेटा कि आपन समस्त जाना थिबा भुवनेश्वर। बट बहुत समय गोटे एटा को नहीं न्यू क्वेश्चन भी बहुत समय आसे टेम्पल ऑफ सिटी टेम्पल ऑफ इंडिया सिटी क्या कहा जाए जोटा कि बहुत बड़ा क्वेश्चन आसे तो क्या कहा जाए भुवनेश्वर। नेक्स्ट क्वेश्चन 3 नंबर क्वेश्चन व्हिच इज द लार्जेस्ट डिस्ट्रिक्ट ऑफ ओडिशा एरिया वाइज ओडिशार सबुठ बड़ जिला कोटा जोटा कि हूँ मयूरभंज ओडिशार सबुठ बड़ जिला आर जदि क्षेत्रफल केते देखियार अछि तो देखि परथुवा 10,418 वर्ग किलोमीटर। ए छोट छोट जिनिस को आपण जदि नोट करिवे तो जदि प्रिपरेशन करछन तो भलो से करंतु नहले जदि खाली मु चाहिथिले भी आपनको क्वेश्चन सहित भी आंसर सब प्रोवाइड कर परतांते एक्सप्लेन करले आपनको माइंड रे रहि जिवो। फोर्थ क्वेश्चन व्हिच इज द स्मॉलेस्ट डिस्ट्रिक्ट ऑफ ओडिशा सबुठार छोट जिला बड़ जिला आम जान मयूरभंज छोट जिला कौन जगतसिंहपुर कोटा जगतसिंहपुर बड़ जिला मयूरभंज छोट जिला जगतसिंहपुर। जगतसिंहपुर केबे स्थापन होता 1943 मसीहा एप्रिल 1 तारिख में कटक जिला टी अलग होगी गोटे जगतसिंहपुर जिला होता बुझिपाल। आउ बहुत टाइम रे जगतसिंहपुर कौन प्रसिद्ध पारादीप बंदर जगतसिंहपुर अच्छी साराला मंदिर कौड़ा बहुत समय पड़े कौ जिले अवस्थित जगतसिंहपुर जिले में। जदि बहुत टाइम पड़े कौ जिला जनसंख्या दृष्टि छोट एरिया वाइज जगतसिंहपुर छोट बट जनसंख्या दृष्टि देवगढ़ ही छोट बहुत बड़ा कन्फ्यूजन करे तो मन रखिए जनसंख्या दृष्टि देवगढ़ जिला छोट आउ
नेक्स्ट क्वेश्चन व्हिच इज द लॉन्गेस्ट रिवर ऑफ ओडिशा ओडिशार सबुठु लंबा नदी कोउटा आपण जानिथिबे सबुठारु लंबा नदी होची महानदी तार दैर्घ्य केते किलोमीटर 851 रु 900 किलोमीटर बुझिल महानदी छत्तीसगढ़ रायपुर जिल्लारू सिहा पहाड़ू बाहरी कौटू बाहरी बहुत आम क्वेश्चन आसी जाए छत्तीसगढ़ रायपुर जिला स्थित सेवा पहाड़ू ओके नेक्स्ट क्वेश्चन where does the महानदी रिवर ऑर्गेनाइज महानदी केउठार उत्पन्न हुए मुझे कही गली कौट उत्पन्न हुए छत्तीसगढ़ रायपुर जिला थिबा सिवा पहाड़ू महानदी ओडिशार जीवन सेगा छत्तीसगढ़ धाम थिबा सेवा पहाड़ू उत्पन्न होइछि जाकि नोट कर लम छोट छोट जिनस जाकि एक्सप्लेन कराई निजे भी निजे पछर जाकि पढ़ी परिबो आ पीडीएफ तो आपन टेलीग्राम रे चैनल रे प्रोवाइड कर देबी नेक्स्ट क्वेश्चन व्हिच इज द लार्जेस्ट लेक ऑफ ओडिशा ओडिशार सबुठु बड़ ह्रद केउंटी लेक माने ह्रद कोउटा ना चिलिका लेक कोउटा होची चिलिका लेक कौटी अच्छी चिलिका रे अच्छी यारे यह एक लुणी पानी ह्रद एशियार सबुठु बड़ उपकूलवर्ती ह्रद एशियार सबुठारु बड़ होची चिलिका लेक ओके यही ह्रद पुरी खोर्धा गंजम जिल्लारू परिव्याप्त हुई माने बाहर जहाँ आकार ऋतु अनुजाई प्राय 900 रु 1165 वर्ग किलोमीटर पर्यंत रही था सिंपल सिंपल आपन को एतिक मन रखियार अछि सबुठा बड़ ह्रद कोटा चिलिका लेक व्हिच नेक्स्ट क्वेश्चन व्हिच नेशनल पार्क इज फेमस इन ओडिशा ओडिशार प्रसिद्ध जातीय उद्यान कोटा जातीय उद्यान बहुत एरी देखो एइटारे बहुत पिला भूल करथि कि ऑप्शन अनुसार बट तुमको गोटे जिन देखा पड़ो शिमिलीपाल गोटे जातीय उद्यान ओडिशार सब प्रसिद्ध शिमिलीपाल जातीय उद्यान कौन पाई प्रसिद्ध बिरला कला भाग पाई प्रसिद्ध ओके नेक्स्ट क्वेश्चन व्हिच माउंटेन रेंज इज फाउंड इन ओडिशा ओडिशार केउ पहाड़ श्रेणी रही ओडिशार केउ पहाड़ श्रेणी रही वेस्टर्न घाट ना हिमालय ना आरबिल ना ईस्टर्न घाट तो आंसर होची ईस्टर्न घाट पूर्वतन पर्वतमाला देखा मिले या ओडिशार पश्चिम एवं दक्षिण भाग दे गति करे यार अनेक शाखा प्रशाखा ओडिशा दे जाए मन रहीगला नेक्स्ट क्वेश्चन 10 नंबर क्वेश्चन व्हाट इज द कोस्ट लाइन लेंथ ऑफ ओडिशा ओडिशार समुद्र तट लंब केते यार बहुत टाइम क्वेश्चन ले पड़े ओडिशा रिलेटेड एग्जाम रास्ता है 580 किलोमीटर ओडिशार उपकूल बंगोपसागर कूले कूले पूर्व भारत में विस्तृत बुझल नेक्स्ट क्वेश्चन व्हिच सी इज एडजेसेंट ऑफ ओडिशा ओडिशा पाखरे केउ समुद्र अछि ओडिशा पाखरे केउ समुद्र अछि क्वेश्चन जदि भलसे पढ़िबो तो आंसर ठीक से करि परिबो काइना क्वेश्चन जदि आपण जदि बुझि न परिबे तो आंसर केमिति आनिबे तो ओडिशा पाखरे केउ समुद्र अछि वे ऑफ बेंगल माने बंगोपसागर बहुत समय बंगोपसागर लिखा होता आप बुझीपार नथिबे ओडिया जदि एटा को इंग्लिश रो कहे बे ऑफ बेंगल ओके या समुद्र पूर्वकूल दे प्राय किलोमीटर अधिक उपकूल प्रस्तुत नेक्स्ट क्वेश्चन जीवा 12 नंबर क्वेश्चन व्हिच इज द हाईएस्ट पीक ऑफ ओडिशा ओडिशार सर्वोच्च शृंग ओडिशार सर्वोच्च शृंग कोटा आमर देवमाली होची ओडिशार सबुठु बड़ शृंग बहुत बार क्वेश्चन आसे देवमाली सर्वोच्च शृंग कौ जिले अवस्थित कोरापुट जिले अवस्थित यार उच्चता प्राय 1672 मीटर ओके एटा को इंपोर्टेंट क्वेश्चन नोट कर दियो नेक्स्ट क्वेश्चन 13 नंबर क्वेश्चन व्हिच रिवर इज कॉल्ड सोरो ऑफ ओडिशा माने केउ नदी को ओडिशार दुख कहा जाए एटा बहुत इंपोर्टेंट क्वेश्चन केउ नदी को ओडिशार दुख कहा जाए एटी ऑप्शन टी एडिटिंग बेले सहित कटि जाइथिबो तो आंसर देखो महानदी को ओडिशार दुख कहा जाए कहीं कह जाए यहाँ भी बहुत जानवा दरकार कहीं जदि आम गोटे क्वेश्चन पढ़ुचे जब आंसर तेबे मन घुसिले के मन रही आंसर जदि आम बुझा तो से रिलेटेड से क्वेश्चन को जब बुले पकई पार आम कर कहीं कह जाए एक महानदी प्रति वर्ष वर्षा दिन प्रबल बन्या आसूला यही बन्या उपकूल ओडिशार बहुत क्षति करुला बन्या जो अनेक गाँ भासी जाई विफल फसल नष्ट होता बन्या जो बहुत फसल होता घर बाड़ी जीवन भी नष्ट होता
ମହାନଦୀ ତାର ବାରମ୍ବାର ଏହି ସବୁ ମାନେ ନଷ୍ଟ କରିବା ପାଇଁ ଧର ଫସଲ ଜୀବନହାନି ପାଇଁ ମହାନଦୀକୁ ଓଡ଼ିଶାର ଦୁଃଖ ବୋଲି କୁହାଯାଏ। ବୁଝିପାରିଲ? ତାହେଲେ 14 ନମ୍ବର କ୍ୱେଶ୍ଚିନ୍ ଯିବା। ହୁଇଚ୍ ସଏଲ୍ ଇଜ୍ ମେନଲି ଫାଉଣ୍ଡ ଇନ୍ ଓଡ଼ିଶା? ଓଡ଼ିଶାର କେଉଁ ପ୍ରକାର ମାଟି ମିଳେ? ଏଗାin ନେକ୍ସଟ ଇମ୍ପୋର୍ଟାଣ୍ଟ କ୍ୱେଶ୍ଚିନ୍, ଓଡ଼ିଶାର କେଉଁ ପ୍ରକାର ମାଟି ମିଳେ? ରେଡ୍ ସଏଲ୍, ଲାଲ ମାଟି। ଓକେ, ନେକ୍ସଟ କ୍ୱେଶ୍ଚିନ୍, ହୁଇଚ୍ କ୍ରପ୍ ଇଜ୍ ମେନଲି ଗ୍ରୋ ଇନ୍ ଓଡ଼ିଶା? ଆପଣମାନେ ସମସ୍ତେ ଜାଣିଥିବେ ଧାନ, ରାଇସ୍। ରାଇସ୍ ହେଉଛି ଆମର ମୁଖ୍ୟ ଫସଲ। ନେକ୍ସଟ କ୍ୱେଶ୍ଚିନ୍, ହୁଇଚ୍ ପୋର୍ଟ ଇଜ୍ ମେଜର ଇନ୍ ଓଡ଼ିଶା? ଓଡ଼ିଶାର ପ୍ରମୁଖ ବନ୍ଦର କେଉଁଟା? ପୋର୍ଟ ମାନେ ବନ୍ଦର। କେଉଁ ବନ୍ଦର? ପାରାଦୀପ ବନ୍ଦର। ଏବେ କ୍ୱେଶ୍ଚିନ୍ ବହୁତ ବାର ପଡୁଛି, ପାରାଦୀପ ବନ୍ଦର କେଉଁ ଜିଲ୍ଲାରେ ଅବସ୍ଥିତ? ଯେଉଁଟାକି ମୁଁ ଫାଷ୍ଟ କ୍ୱେଶ୍ଚିନ୍ରେ କହି ଯାଇଥିଲି, ଜଗତସିଂହପୁର ଜିଲ୍ଲାରେ ପାରାଦୀପ ଫେମସ୍ ଗୋଟେ ଜାଗା। ଆଉ କହିଥିଲି ସାରଳା ମନ୍ଦିର କେଉଁଠି ଅବସ୍ଥିତ? କହିଥିଲି ଜଗତସିଂହପୁରରେ। ଆଉ ତାପରେ ହେଲା ପାରାଦୀପ ପୋର୍ଟ କେଉଁଠି ଅବସ୍ଥିତ? ଜଗତସିଂହପୁର ଜିଲ୍ଲାରେ ଅବସ୍ଥିତ। କେବେ ଅବସ୍ଥିତ ହୋଇଥିଲା ଆପଣ କରିଦେବେ, ଜବାହରଲାଲ ନେହେରୁଙ୍କ ନାଁରେ ଏଇଟାକୁ ପାରାଦୀପ ବନ୍ଦର ଅବସ୍ଥିତ ହୋଇଥିଲା। କେବେ ପ୍ରତିଷ୍ଠା ହେଇଥିଲା, କେବେ ଭିତ୍ତି ସ୍ଥାପନ ହେଇଥିଲା, ସବୁ ନିଜେ ଟିକେ ପଢିଦେବେ। 17 ନମ୍ବର କ୍ୱେଶ୍ଚିନ୍, ହୁଇଚ୍ ୱାଇଲ୍ଡ ଲାଇଫ୍ ସେଞ୍ଚୁରୀ ଇଜ୍ ଫେମସ୍ ଅଫ୍ କ୍ରୋକୋଡାଇଲ୍? କେଉଁ ଅଭୟାରଣ୍ୟ ମଗର ପାଇଁ ପ୍ରସିଦ୍ଧ? ମଗର ମାନେ କୁମ୍ଭୀର। କୁମ୍ଭୀର ପାଇଁ କୋଉଟା ପ୍ରସିଦ୍ଧ? ଭିତରକନିକା। ବାସ୍, ଭିତରକନିକା ପାଇଁ ପ୍ରସିଦ୍ଧ। ହୁଇଚ୍ ଡିଷ୍ଟ୍ରିକ୍ଟ ଇଜ୍ ହାଇଏଷ୍ଟ ଫରେଷ୍ଟ ଏରିଆ? ସର୍ବାଧିକ ଜଙ୍ଗଲ ଥିବା ଜିଲ୍ଲା କେଉଁଟା? ଜଙ୍ଗଲ ଥିବା ଜିଲ୍ଲା କୋଉଟା? କନ୍ଧମାଳ। କନ୍ଧମାଳରେ ସବୁଠୁ ଅଧିକ ଜଙ୍ଗଲ ଦେଖାଯାଏ। କେତେ ଦେଖାଯାଏ? 5403.8 ବର୍ଗ କିଲୋମିଟର ଜଙ୍ଗଲ ଦେଖାଯାଏ। ଓକେ, ନେକ୍ସଟ କ୍ୱେଶ୍ଚିନ୍, ହୁଇଚ୍ ରିଭର ଫ୍ରମ୍ ଡେଲ୍ଟା ଇନ୍ ଓଡ଼ିଶା? କେଉଁ ନଦୀ ଡେଲ୍ଟା ତିଆରି କରେ? ଦେଖ, ହେଉଛି ମହାନଦୀ। କୋଉଟା ହେଉଛି? ମହାନଦୀ। ଓଡ଼ିଶାର ଗୋଟେ ମୁଖ୍ୟ ନଦୀ ହେଉଛି ମହାନଦୀ, ଯୋଉଟାକୁ ଡେଲ୍ଟା କରେ। ଓଡ଼ିଶାର ଉପକୂଳରେ ଥିବା ସମସ୍ତ ଅଞ୍ଚଳରେ ଷଷ୍ଠ ନଦୀର ଅଞ୍ଚଳ କୁହାଯାଏ, କାରଣ ଏଠାରେ 6ଟି ନଦୀ ମିଶି ଡେଲ୍ଟା ତିଆରି କରନ୍ତି। ଡେଲ୍ଟା ମାନେ 6ଟା ନଦୀର ମିଶ୍ರಣକୁ ଡେଲ୍ଟା କୁହାଯାଏ। ଡେଲ୍ଟାର ଆମେ ମ୍ୟାଥରେ ପଢିଥିବ, ଡେଲ୍ଟାର କେତେଟା ବାହୁ ଥାଏ? 6ଟି ବାହୁ ଥାଏ। ତ 6ଟା ନଦୀ ଆମ କ'ଣ କ'ଣ ବି ଜାଣିବା ଦରକାର, କାହିଁକିନା ଯଦି ଅପସନରେ ଏଠି ମହାନଦୀ ନଥିବ କି ବ୍ରାହ୍ମଣୀ କି ବୈତରଣୀ ଥିବ, ତ ଆମେ ଛାଡ଼ି ଦେଇକି ପଳେଇ ଆସିବା। ଆମେ ତ କହିବେ, ଭାବୁଥିବେ ଆମେ ତ ପଢିକି ଆସିଥିଲେ ମହାନଦୀ। ତ 6ଟା ନଦୀ ମଧ୍ୟ 6ଟା ନଦୀ ମଧ୍ୟ ମନେ ରଖିବାକୁ ପଡ଼ିବ। ମହାନଦୀ, ବ୍ରାହ୍ମଣୀ ନଦୀ, ବୈତରଣୀ ନଦୀ, ସୁବର୍ଣ୍ଣରେଖା, ବୁଢ଼ାବାଳଙ୍ଗ, ଋଷିକୁଲ୍ୟା। ଆଉ କୋଉଠି ସବୁ ଦରକାର ଆପଣ ଟିକେ ପଢିଦେବେ ଭଲସେ। ହୁଇଚ୍ ଡ୍ୟାମ୍ ଇଜ୍ ବିଲ୍ଟ ଅନ୍ ମହାନଦୀ? ବିଲ୍ଟ ଅନ୍ ମହାନଦୀ। ମହାନଦୀ ଉପରେ କେଉଁ ଡ୍ୟାମ୍ ହେଇଛି? କୋଉ ଡ୍ୟାମ୍ ହେଇଛି? ହୀରାକୁଦ ଡ୍ୟାମ୍। ଓକେ, ଏହା ଓଡ଼ିଶାର ସମ୍ବଲପୁର ଠାରୁ ପ୍ରାୟ 15 କିଲୋମିଟର ଦୂରରେ ଅବସ୍ଥିତ। ଓକେ, ନେକ୍ସଟ କ୍ୱେଶ୍ଚନ୍, ହୁଇଚ୍ କ୍ଲାଇମେଟ୍ ଟାଇପ୍ ଅଫ୍ ଓଡ଼ିଶା? ଓଡ଼ିଶାର ଜଳବାୟୁ କେମିତି? ଜାଣିଥିବେ, ଟ୍ରିପିକାଲ ମନସୁନ୍। ଟ୍ରିପିକାଲ ମନସୁନ୍ ମାନେ କ'ଣ? ଓଡ଼ିଶାର ଉଷ୍ମମଣ୍ଡଳୀୟ ମୌସୁମୀ, ମାନେ ଥଣ୍ଡା, ବର୍ଷା, ଶୀତ ସବୁ ମିଶିକି ଥାଏ। ବୁଝିପାରିଲ? ତାକୁ କୁହାଯାଏ ଟ୍ରିପିକାଲ ମନସୁନ୍। ଓଡ଼ିଆରେ ଯଦି ଅପସନ୍ ଥିବ, ଉଷ୍ମମଣ୍ଡଳୀୟ ମୌସୁମୀ ଜଳବାୟୁ। ଓକେ, ନେକ୍ସଟ କ୍ୱେଶ୍ଚନ୍, 22 ନମ୍ବର କ୍ୱେଶ୍ଚନ୍, ଚିଲିକା ଲେକ୍ ଇଜ୍ ସ୍ପ୍ରେଡ୍ ଆକ୍ରସ୍ ହୁଇଚ୍ ଡିଷ୍ଟ୍ରିକ୍ଟ? ଚିଲିକା ଲେକ୍ଟା କେଉଁ ଜିଲ୍ଲା ଦେଇ ସ୍ପ୍ରେଡ୍ କରିଛି? ପୁରୀ, ଖୋର୍ଦ୍ଧା, ଗଞ୍ଜାମ, এই 3ଟା ଦେଇ ସ୍ପ୍ରେଡ୍ କରିଛି। ବୁଝିଲ? ମନେ ରଖିଦେବ। ହୁଇଚ୍ ରିଭର ଫ୍ଲୋ ଥ୍ରୁ କଟକ? କଟକ ମାଧ୍ୟମରେ କେଉଁ ନଦୀ ବହେ? ବୁଝିଲ? କଟକରେ ମହାନଦୀ ବହେ। କଟକ ସହରର ଉତ୍ତର ପାର୍ଶ୍ୱରେ ମହାନଦୀ ବହିଥାଏ। ଆହୁରି ଗୋଟେ କଟକର ନଦୀ କାଠଯୋଡ଼ି। ଉତ୍ତର ପାର୍ଶ୍ୱରେ ହେଲେ ମହାନଦୀ, ବହୁତ ସମୟରେ ଆସେ ଏଇଟା ଗୋଟେ ମାନେ କ୍ୱେଶ୍ଚନ୍ ଆସେ କି ଉତ୍ତର ପାର୍ଶ୍ୱରେ କେଉଁ ନଦୀ ବହେ? ଦକ୍ଷିଣ ପାର୍ଶ୍ୱରେ କାଠଯୋଡ଼ି ବହେ, ଉତ୍ତର ପାର୍ଶ୍ୱରେ ମହାନଦୀ ବହେ। ନା, ଏଥିପାଇଁ ଯଦି ଭିଡ଼ିଓଟି ଆପଣଙ୍କୁ ଭଲ ଲାଗୁଥିବ, ଯଦି କ୍ୱେଶ୍ଚନ୍ ଆପଣଙ୍କୁ ହେଲ୍ପଫୁଲ୍ ଲାଗୁଥିବ, ତ ଗୋଟେ ଲାଇକ୍ କରିବେ। କାହିଁକିନା ଯଦି ଆପଣ ଗୋଟେ ଲାଇକ୍ କରୁଛନ୍ତି ଏବଂ ସବସ୍କ୍ରାଇବ୍ କରୁଛନ୍ତି, ଆମକୁ ଆପଣଙ୍କ ହେଲ୍ପ କରିବା ପାଇଁ ବହୁତ ଏକ ମୋଟିଭେସନ୍ ମିଳିବ। ଚାଲ ନେକ୍ସଟ କ୍ୱେଶ୍ଚନ୍ ଯିବା। ହୁଇଚ୍ ମିନେରାଲ ଇଜ୍ ଆବଣ୍ଡେଣ୍ଟ ଇନ୍ ଓଡ଼ିଶା? ଓଡ଼ିଶାର କେଉଁ ଖଣିଜ ଅଧିକ ମିଳେ? କେଉଁ ଖଣିଜ ମିଳେ? ଆଇରନ୍ ଓର୍ ବା ଲୁହା ପଥର। ବୁଝିଲ? ଅଧିକ ମିଳେ, ତା ସହିତ କ୍ରୋମାଇଟ୍ ମିଳେ, ବକ୍ସାଇଟ୍ ମିଳେ, କୋଇଲା ମିଳେ, ବଟ୍ ଅଧିକ ମିଳେ ଲୁହା ପଥର। ଓକେ, ନେକ୍ସଟ 25 କ୍ୱେଶ୍ଚନ୍। 25 ନମ୍ବର କ୍ୱେଶ୍ଚନ୍, ହୁଇଚ୍ ହିଲ୍ ଷ୍ଟେସନ୍ ଇଜ୍ ଫେମସ୍ ଇନ୍ ଓଡ଼ିଶା? ଓଡ଼ିଶାର ପ୍ରସିଦ୍ଧ ପାହାଡ଼ ଅଞ୍ଚଳ କୋଉଠି? ହିଲ୍ସ ଷ୍ଟେସନ୍ ମାନେ ପାହାଡ଼ ଅଞ୍ଚଳ। କୋଉଟା ହେଉଛି? ଦାରିଙ୍ଗବାଡ଼ି।
କୋଉଟା ଦାରିଙ୍ଗବାଡ଼ି, ଯାହାକୁ ଓଡ଼ିଶାର କାଶ୍ମୀର ବି କୁହାଯାଏ। ଓଡ଼ିଶାର କାଶ୍ମୀର କାହା କୁହାଯାଏ? ଦାରିଙ୍ଗବାଡ଼ି। କୋଉଠି ଏଟା ଅବସ୍ଥିତ ଦାରିଙ୍ଗବାଡ଼ି? କନ୍ଧମାଳ ଜିଲ୍ଲାରେ। ଏଇଠି ଆପଣଙ୍କୁ 3ଟି କ୍ୱେଶ୍ଚନ ମୁଁ ଆପଣଙ୍କୁ ପ୍ରିପାରେସନ୍ କରିଦେଲି। ଫାର୍ଷ୍ଟ, ଓଡ଼ିଶାର ପ୍ରସିଦ୍ଧ ପାହାଡ଼ କୋଉଠି? ଦାରିଙ୍ଗବାଡ଼ି। ଦାରିଙ୍ଗବାଡ଼ି କୋଉଠି ଅବସ୍ଥିତ? କନ୍ଧମାଳରେ ଅବସ୍ଥିତ। ଦାରିଙ୍ଗବାଡ଼ିକୁ ଆଉ କ'ଣ କୁହାଯାଏ? ଓଡ଼ିଶାର କାଶ୍ମୀର ମଧ୍ୟ କୁହାଯାଏ। ନେକ୍ସଟ କ୍ୱେଶ୍ଚନ, ହୁଇଚ୍ ରିଭର ଇଜ୍ କନସିଡର୍ଡ ସ୍କେର୍ଡ ଇନ୍ ଓଡ଼ିଶା? ପବିତ୍ର ନଦୀ କେଉଁଟା? ଓଡ଼ିଶାର ପବିତ୍ର ନଦୀ କେଉଁଟା? ନା ହେଉଛି ବ୍ରାହ୍ମଣୀ ନଦୀ। ଏହାକୁ ମଧ୍ୟ ଓଡ଼ିଶାର ଗଙ୍ଗା ବୋଲି କୁହାଯାଏ। କାହିଁକିନା ଗଙ୍ଗା ନଦୀକୁ ଆମେ ପବିତ୍ର ନଦୀ ବୋଲି ସବୁବେଳେ ଭାବୁ, ତ ଓଡ଼ିଶାର ଗଙ୍ଗା ହେଉଛି ଆମର ବ୍ରାହ୍ମଣୀ ନଦୀ। କୋଉଠି ଉତ୍ପନ୍ନ ହୋଇଛି ବ୍ରାହ୍ମଣୀ ନଦୀ? କେନ୍ଦୁଝର ଜିଲ୍ଲାରେ ଗୋନାସିକା ପାହାଡ଼ରୁ ଉତ୍ପନ୍ନ ହୋଇଛି। ନେକ୍ସଟ କ୍ୱେଶ୍ଚନ, 27 ନମ୍ବର କ୍ୱେଶ୍ଚନ, ହୁଇଚ୍ ଡିଷ୍ଟ୍ରିକ୍ଟ ଇଜ୍ ଲୋ କୋଷ୍ଟାଲ? ମାନେ କେଉଁ ଜିଲ୍ଲାରେ ସମୁଦ୍ର ତଟୀୟ? କେଉଁ ଜିଲ୍ଲା? ପୁରୀ। କେଉଁ ଜିଲ୍ଲା ହେଉଛି? ପୁରୀ। ଦେଖ 6ଟି ଉପକୂଳବର୍ତ୍ତୀ ଆମର ଜିଲ୍ଲା ଅଛି, ମନେ ରଖିଥିବ। ବାଲେଶ୍ୱର, ଭଦ୍ରକ, କେନ୍ଦ୍ରାପଡ଼ା, ଜଗତସିଂହପୁର, ପୁରୀ, ଗଞ୍ଜାମ। ଅପସନ୍ ସେଇ ଅନୁସାରେ ଆସିବ। ଏଇ 6ଟି ମୋତେ ଆମକୁ ମନେ ରଖିବାର ଅଛି। ନେକ୍ସଟ କ୍ୱେଶ୍ଚନ, ହୁଇଚ୍ ନ୍ୟାସନାଲ ପାର୍କ ଇଜ୍ ୟୁନେସ୍କୋ ବାୟୋସ୍ଫିୟର ରିଜର୍ଭ? କେଉଁଠି ଜାତୀୟ ଉଦ୍ୟାନ ୟୁନେସ୍କୋ ବାୟୋସ୍ଫିୟର? ଫାର୍ଷ୍ଟ ଆମେ ୟୁନେସ୍କୋ କାହା କୁହାଯାଏ? ୟୁନେସ୍କୋ ମାନେ ଗୋଟେ ହେଉଛି, ଦେଖ, ଫାର୍ଷ୍ଟ ୟୁନେସ୍କୋର ଫୁଲ୍ ଫର୍ମ ହେଉଛି ୟୁନାଇଟେଡ୍ ନେସନ୍ ଏଜୁକେସନାଲ ସାଇଣ୍ଟିଫିକ ଆଣ୍ଡ କଲଚରାଲ ଅର୍ଗାନାଇଜେସନ। ଏହା ଗୋଟେ ହେଉଛି ଜାତିସଂଘ। କ'ଣ ଏଟା? ଏଟା ଗୋଟେ ଜାତିସଂଘ, ଯାହାକି 2009 ମସିହାରେ ସ୍ଥାପନ ହୋଇଥିଲା। ଯେଉଁଟାକି ଆମର ଗୋଟେ ଶିମିଳିପାଳର ଜାତୀୟ ଉଦ୍ୟାନ ୟୁନେସ୍କୋ ଅନ୍ତର୍ଭୁକ୍ତ ହେଉଛି। ଶିମିଳିପାଳ କ'ଣ ପାଇଁ ପ୍ରସିଦ୍ଧ? ବାଘ୍ୟ ପ୍ରକଳ୍ପ ପାଇଁ। ମନେ ରହିଲା। ହୁଇଚ୍ ରିଭର ଜଏନ୍ସ ମହାନଦୀ ଏଜ୍ ଟ୍ରିବ୍ୟୁଟର? କେଉଁ ନଦୀ ମହାନଦୀର ଉପନଦୀ? କେଉଁ ନଦୀ? ଏଠି ଆପଣଙ୍କୁ ବହୁତ ଅପସନ୍ ଅଛି। ଦେଖ, ତେଲ, ଆନ୍ସରଟା ହେଉଛି ତେଲ, ବଟ୍ ପ୍ରମୁଖ ଉପନଦୀ ହେଉଛି ତେଲ, ଇବ୍, ଓଙ୍ଗ, ଜୁଙ୍ଗ, ଶିବନାଥ, ହାସେଦ, ମାଣ୍ଡେ। ଓକେ, ସବୁ ମନେ ରଖିଥିବ। ଲାଷ୍ଟ କ୍ୱେଶ୍ଚନ, ହୁଇଚ୍ ରିଜନ୍ ଇଜ୍ ଟ୍ରାଇବାଲ ଡୋମିନେଟେଡ୍ ଇନ୍ ଓଡ଼ିଶା? କେଉଁ ଅଞ୍ଚଳରେ ଆଦିବାସୀ ଅଧିକ? କେଉଁ ଅଞ୍ଚଳରେ ଅଧିକ? ନା ସାଉଥ ଆଣ୍ଡ ୱେଷ୍ଟର୍ଣ୍ଣ ଓଡ଼ିଶାରେ ଅଧିକ ଆଦିବାସୀ ଦେଖିବାକୁ ମିଳେ। ଦକ୍ଷିଣ ପଶ୍ଚିମ ଅଧିକ ଦେଖିବାକୁ ମିଳେ, କାରଣ ଏଠି କୋରାପୁଟ, ମାଲକାନଗିରି, ନବରଙ୍ଗପୁର, ରାୟଗଡ଼ା, କନ୍ଧମାଳ, ମୟୂରଭଞ୍ଜ ଜିଲ୍ଲାରେ ଅଧିକ ଆଦିବାସୀ ଜନସଂଖ୍ୟା ମିଳେ। ଇଏ ଥିଲା ଆଜିର 30ଟି ଇମ୍ପୋର୍ଟାଣ୍ଟ କ୍ୱେଶ୍ଚନ। ଆଉ ଆମେ ଯାହା ବି ଆଜି ଆମେ ପଢ଼ିଲେ, ତାକୁ ଆମେ ନେକ୍ସଟ ଭିଡ଼ିଓରେ ମୁଁ ଆପଣଙ୍କୁ ଏଇ 30ଟି କ୍ୱେଶ୍ଚନ ମଧ୍ୟରୁ ଇମ୍ପୋର୍ଟାଣ୍ଟ 20ଟି କ୍ୱେଶ୍ଚନ ଆପଣଙ୍କୁ ପ୍ରୋଭାଇଡ଼ କରିବି। କ୍ୱେଶ୍ଚନ ୱିଥ୍ ଅପସନ୍ ଦିଆଯିବ, ଯାହାକି ଆପଣ ନେକ୍ସଟ ଭିଡ଼ିଓରେ ଆପଣଙ୍କୁ ଦେଖିବାକୁ ମିଳିବ। ତାର ଆନ୍ସର ଆପଣ କମେଣ୍ଟ ସେକ୍ସନରେ ଦେବେ, ଆପଣ କେତେ ମାର୍କ ରଖୁଛନ୍ତି। ଏହାଦ୍ୱାରା କ'ଣ ହେବ କି ତମର ବି ରିଭିଜନ୍ ହେଇପାରିବ, କି ଯାହା ବି ଆଜି ପଢ଼ିଲ କେତେ ପରସେଣ୍ଟ ମନେ ରହିଲା। ରିଭିଜନ୍ ଯଦି ନ କରିବ, ଆଜି ଏବେ ପଢ଼ି ଦେଇଗଲ, କିଛି ସମୟ ପରେ ଭୁଲିଯିବ। ତ ନେକ୍ସଟ ଭିଡ଼ିଓରେ ଏହାର MCQ ମିଳିବ। ଆଉ ଯଦି ଏହାର PDF ଦେଖ, ମୁଁ ଅଲରେଡ଼ି କହିସାରିଛି, ଆପଣ ଟେଲିଗ୍ରାମ ଡେସ୍କ୍ରିପସନରେ ଦେଇଦେବି, ଯାଇକି ୟାଠୁ ଡାଉନଲୋଡ଼ କରିପାରିବେ। ଆଉ ଭିଡ଼ିଓଟି ଭଲ ଲାଗିଥିଲେ ନିଶ୍ଚୟ ଗୋଟେ ଲାଇକ୍, ଆଉ କ'ଣ ଇମ୍ପ୍ରୁଭମେଣ୍ଟ ଦରକାର, କେଉଁ ରିଲେଟେଡ୍ ଟପିକ୍ ଆପଣଙ୍କୁ ଦରକାର, ଜରୁର କମେଣ୍ଟ ବକ୍ସରେ ଜଣାଇବେ। ଓକେ, ଧନ୍ୟବାଦ।